ବର୍ତ୍ତମାନ ଆମର ସାଙ୍ଗେ ସେହି ସ୍କୁଲର ପ୍ରଧାନ ଶିକ୍ଷକ ଆଜ୍ଞା ଯୋଡ଼ି ରହିଛନ୍, ଶଙ୍କର ମିଶ୍ର ଆଜ୍ଞା। ଆସୁନ୍ ତାଙ୍କନୁ ସିଧାସଳଖ ବୁଝମା, ଯେନ୍ ଗାଁ ଲୋକ ଅଭିଯୋଗ ଲଗେଇଥିଲେ, ସେ ଅଭିଯୋଗରେ କେତେ ସତ୍ୟତା ରହିଥିଲା ଆଉ ସେ ଅଭିଯୋଗ ପଛାଡ଼େ କାଣା କାଣା କାରଣ ରହିଛେ। ବର୍ତ୍ତମାନ ଆମର ସାଙ୍ଗେ ଆଜ୍ଞା ଯୋଡ଼ି ରହିଛନ୍। ଆଜ୍ଞା, ଯେନ୍ ଆପଣଙ୍କର ନାଁରେ ଯେନ୍ ଅଭିଯୋଗ ମାନେ ଲାଗିଛି ଯେ ଗଲା 19 ତାରିଖରେ ଛୁଆମାନଙ୍କର ପରୀକ୍ଷା ଥିଲା, 20 ତାରିଖ। ଆଜ୍ଞା। ଆଉ 19 ତାରିଖରେ ଆପଣ ଇ ଜାଗାରେ ଭୋଜି କରବାର୍ ଲାଗି ଗୁଟେ କୃଷକ ମିଟିଂ ଚାଲିଥିଲା ବୋଲିକିରି ଗାଁ ଲୋକ ଅଭିଯୋଗ କରିଛନ୍, ଆପଣ ପରମିଶନ ଦେଇଥିଲେ। କାଣା ସାର୍, ସତ୍ କଥା ଆଜ୍ଞା? ହଁ ସାର୍, ଆମର ଇନ ଗୁଟେ କୃଷକ ସମାବେଶ ହେଇଥିଲା। ଇଏ ଅଞ୍ଚଳର କୃଷକ ମାନେ ଥିଲେ, କୃଷି ଅଧିକାରୀ ମାନେ ଥିଲେ, ସେଥିରେ ସରପଞ୍ଚ, ସମିତି ସଭ୍ୟ, ଆମର ଚେୟାରମ୍ୟାନ, ବ୍ଲକ ଚେୟାରମ୍ୟାନ ସମସ୍ତେ ଆସିକିରି ଆଟେଣ୍ଡ କରିଥିଲେ। ତ ସେଇ ଦିନ ସକାଳେ ମତେ ଫୋନ କଲେ ଯେ ଆମର ଯେ ସେ ସଂଘର, ମତେ ଫୋନ କଲେ ଯେ ସାର୍, ଯେହେତୁ ବର୍ଷା ଦିନ, ଆମେ ଆପଣଙ୍କର କ୍ୟାମ୍ପସ ଭିତରେ ଟିକେ ରନ୍ଧାବଢ଼ା କରମୁ। ମୁଇଁ ତାଙ୍କୁ ଉତ୍ତର ଦେଲି ଯେ ସାର୍, ଯେହେତୁ ସ୍କୁଲ କ୍ୟାମ୍ପସଟା ଖାଲି ମୋର୍ ନାଇଁ ସେ, ଏଇଟା ତାମାନେ କମିଟିର ଅଧୀନ ହେ, ମୁଇଁ କମିଟିକେ ନି ବୁଝିଲେ ନି କହିପାରେ। ତାରପରେ ବାଇ ଓରାଲ ମୁଇଁ କମିଟିକେ ଫୋନ କଲି, ପ୍ରେସିଡେଣ୍ଟକେ ଫୋନ କରିଥିଲି। ପ୍ରେସିଡେଣ୍ଟ କହେଲେ ଯେ ନାଇଁ, ରନ୍ଧାବଢ଼ା କରବାରେ ଆମର ଅବଜେକ୍ସନ କିଛି ନାଇଁନ, ଆର୍ ଯଦି ଡିଷ୍ଟର୍ବାନ୍ସ ହେବା ବୋଲି ଭାବୁଛନ୍, ମୁଇଁ ନିଜେ ପ୍ରେଜେଣ୍ଟ ରହେମି ଆଉ ରନ୍ଧାବଢ଼ା ଦେଖମି, ମାନେ କୌଣସି ପ୍ରକାର ଯେନ୍ତା ଡିଷ୍ଟର୍ବାନ୍ସ ନି ହେବା, ଆର୍ ଆପଣ ହଁ ବୋଲି ପାରନ୍। ହେଲେ ଗାଁ ଲୋକ ଯେତେବେଲେ ପହଞ୍ଚିଲେ ପରେ ପଛେ ସେମାନେ ଏଇଟା ଅଭିଯୋଗ କରୁଛନ୍ ଯେ ଇ ଜାଗାରେ ହୋ ହାଲ୍ଲା ହଉଥିଲେ, ଆଉ ଯେତେବେଲେ ଗାଁ ଲୋକ ଭିତରକେ ଯାଇକରି କମ୍ପ୍ଲେନ କଲେ, ଇଭେନ ମେମ୍ବର ମାନେ ବି ଥିଲେ ସେ ଜାଗାରେ, ତାଙ୍କୁ ନଙ୍ଗଳା କରିକରି ପିଟବାର କଥା ବି ଭିତରେ କୁହାଯାଇଛି। ସାର୍, ଇତାର ଉପରେ ତ ମୁଇଁ ନି ଜାନି, ବର୍ତ୍ତମାନ ଆପଣ ମାନେ କହୁଛନ୍, ଏଇଟା ଶୁନିଛେଁ। ଇତାର ଉପରେ ମୁଇଁ କମିଟି ମିଟିଂ ଡାକିକିରି ଇନକ୍ୱାରି କରିକିରି ଯେନ୍ଟା ହେଇପାରବା ତାର ଉପରେ କହିପାରମି। ଆଉ ସେନୁ ଅଧିକା ନି ଜାନି ସାର୍ ମୁଇଁ। ତାର ବାଦେ ଗାଁ ଲୋକଙ୍କର ଅଭିଯୋଗ ରହିଛେ ଆଜ୍ଞା, ଯେ 5T କାମଟା ହେଲା, 5T କାମଟା ତିନି ଭାଗରେ ବିଭକ୍ତ କରାଯାଇଥିଲା, ଯେନ୍ଟା କି ତାମାନେ ପଛେ ମାଷ୍ଟର, ଆମର ପ୍ରଧାନ ଶିକ୍ଷକ ଆଜ୍ଞା ଯେନ୍ ରହିଛନ୍, ସେ ତାଙ୍କର ହିସାବେ ଚୟନ କଲେ ଠିକାଦାର, ଆଉ ତାଙ୍କର ହିସାବେ ଦେଇକରି ସେ ପଇସାରେ ନିମ୍ନ ମାନର କାମ ହେଇଛେ ବୋଲିକରି କହୁଛନ୍। ଇତାର ଉପରେ ଆପଣ କାଣା କହିବେ? ଇତାର ଉପରେ 5T ଟା ଆମେ ଟୋଟାଲି 45 ଲକ୍ଷ ଟଙ୍କା ଟ୍ରାନ୍ସଫର କରିଥିଲୁ ବିଡିଓର ଆକାଉଣ୍ଟକେ, ଆଉ ବିଡିଓ ଥ୍ରୋରୁ ହିଁ ୱାର୍କ ଅର୍ଡର ପାଇକିରି ଠିକାଦାର ମାନେ କାମ କରୁଛନ୍। ଏଥିରେ ଆମର କିଛି ସଂଶ୍ଳିଷ୍ଟ ନାଇଁନ ଆମେ। ଗାଁ ଲୋକ ତ କହୁଛନ୍ ଆଜ୍ଞା ଯେ ପ୍ରଧାନ ଶିକ୍ଷକ ଆଜ୍ଞା ଇ ଜାଗାକେ ରାଜନୀତି ଢୁକଉଛନ୍, ସ୍କୁଲ ଗୁଟେ ପଢବା ଜାଗା, ଛୁଆମାନଙ୍କର ଭବିଷ୍ୟତ ଗଢବା ଜାଗା, ରାଜନୀତି ଢୁକଉଛନ୍। ପ୍ରଧାନ ଶିକ୍ଷକ ଗୁଟେ ନେତା ନାଇଁ ସେ ସାର୍। ସବୁ ପାର୍ଟିର ଲୋକ, ବିଜେଡି ଲୋକ ବି ଆମେ, କଂଗ୍ରେସର ବି ଆମେ, ବିଜେପିର ବି ଆମେ, ଯେ ଆସଲେ ସେ ଆମେ ତାର ଲୋକ। କୌଣସି ପ୍ରକାର ଗୁଟେ ପାର୍ଟିକେ ଆମେ ସମର୍ଥନ କରିକିରି ଆଗକେ ବଢି ନି ପାରୁଁ। ଯେହେତୁ ଏଇଟା ଗୁଟେ ଅନୁଷ୍ଠାନ ହେ, ହଁ, ହୁଏତ କାରନୁ କେତେବେଲେ ଆଶାରେ ଆମେ କେନ୍ ନେତା ଗୁଟେକେ ଡାକିକିରି ଆଲୋଚନା କରିପାରୁଁ ବା କିଛି ଆମର ଡିମାଣ୍ଡ ଫୁଲଫିଲ କେନ୍ତିକିରି ହେବା ସେ ଚେଷ୍ଟା କରିପାରମା, କିନ୍ତୁ ଆମେ ନେତା ନାଇଁ ସେ, ଆମେ କାହାକେ ହେନ୍ତା ସମର୍ଥନ ନାଇଁ କରୁ। କେବେ ହେଇଥିଲା ସାର୍? 5T କାମ 2019ରୁ ଷ୍ଟାର୍ଟ ହେଇକିରି 21ରେ ସରିଥିଲା। ସରିଥିଲା। ସ୍କୁଲର କାନ୍ଥ ମାନେ, ଆପଣଙ୍କ ସ୍କୁଲ ଚାଲିକରି ଗଲା ମାନେ ସାଇଡରେ ଛୋଟ ୱାଲ୍ ମାନେ ଅଛେ ସାର୍, ଜଣା ପଡୁଛେ ତଲ ଆଡେ କ୍ରାକ୍ ମାନେ ଆସି ବସଲାନ। ହଁ, କ୍ରାକ୍ ହେଲାନ ସାର୍। ତ ନିମ୍ନମାନର କାମ ଯେନ୍ ହେଇଛେ, ଏଇଟା ତ ଜଣା ପଡୁଛେ ନିମ୍ନମାନର କାମ ହେଇଥିବା। ହଁ ସାର୍, ନାଇଁ, ସେତେବେଲେ ଆପଣ ପ୍ରଧାନ ଶିକ୍ଷକ ହିସାବେ କାହାକେ କେବେ ଅଭିଯୋଗ କରୁଛନ୍ତି? ନାଇଁ, ନାଇଁ କରବାର, ତାହେଲେ ଅଭିଯୋଗ କରମି। ଯେହେତୁ ଏବେ ଜଷ୍ଟ ଫାଟିଛେ, ତ ମାଟିଟା ବି ଖରାପ ହେ, ଫେର ବି ଅଭିଯୋଗ କରାହେବା। ତାର ଆଗରୁ ବି ଲୋକ କହୁଛନ୍ ଯେ ଆପଣ କେତେବେଲେ ଅଲଗା ଅଲଗା ବିଭିନ୍ନ ପ୍ରକାର ଆପଣ ଲୋକଙ୍କର ଲାଞ୍ଚ ବି ନେଇଥିଲେ, ଯେନ୍ଟା କି ଆପଣ ଲେଟର ଅନ୍ ସେ ଲାଞ୍ଚ ମାନକେ ଫିରା ଯାଇଛେ, ପରୀକ୍ଷା ନାଁରେ ଛୁଆ ମାନକେ ପାସ୍ କରିଦେବା, ସେ ଜିନିଷ ଉପରେ ଆପଣ, ସେ ଆପଣଙ୍କ ଉପରେ ଏଡ଼େ ବଡ଼, ଦେଖୁନ୍ ଆଜ୍ଞା, ଗୋଟେ ପ୍ରଧାନ ଶିକ୍ଷକ, ଗୋଟେ ଶିକ୍ଷକ ବେଲେ ଗୋଟେ ବହୁତ ବଡ଼ ଜିନିଷ ହେ। ଆଜ୍ଞା। ଆଜ୍ଞା। ଗୋଟେ ଭବିଷ୍ୟତ ଆପଣ ମାନଙ୍କର ହାତେ ଥିସି ଆଜ୍ଞା। ତ କେତେବେଲେ ତ କାଣା ହେଇଥିବା, ପୁରାତନ କଥା, ମୋର ଏତେ ସୋର୍ ନାଇଁନ, କିନ୍ତୁ ଏମିତି ମାନେ ଅନୈତିକ କାମ କିଛି କରା ନି ହେଇ ବା ନି ହୁଏ, ଏଇଟା ମୁଇଁ ଏତ୍କି ଏସୁରାନ୍ସ ଦେଇ ପାରମି। ଛୁଆ ମାନଙ୍କର ଭଲ୍ ଲାଗି ହୁଏତ କିଛି କରାଯାଇଥାଇ ପାରେ, ଛୁଆ ମାନଙ୍କର କ୍ଷତି ହଉ, ଏଇଟା ମୋର ଭାବନା ବି ନାଇଁ ସେ। ଗାଁ ଲୋକଙ୍କର ଅଭିଯୋଗ ଯେନ୍ ରହିଛେ, ଗାଁ ବିଭିନ୍ନ ଲୋକ ତ ବିଭିନ୍ନ ପ୍ରକାର ଅଭିଯୋଗ କରବେ ସାର୍। ସବୁ ଅଭିଯୋଗକେ ବି ଆମେ ଖଣ୍ଡନ କରବାର୍ ଲାଗି ସମର୍ଥକ ନାଇଁ ସେ, ସମର୍ଥ ନାଇଁ ସେ। ତ କିଛି ଲୋକଙ୍କର ଯେନ୍ଟା ଗୁଟେ କାମଟେ କରିଥିମା, ସେଟା କିଛି ଲୋକଙ୍କୁ ଦେହ ସୁହା ହେଲେ କିଛି ଲୋକଙ୍କୁ ଖରାପ ଲାଗବା। ତ ଇଟା କମନ ଜିନିଷ ହେ। କିନ୍ତୁ ଆଜି ତକ୍ ମୁଇଁ ଯେତ୍କି ଦିନ ସ୍କୁଲରେ ରହିଲି, ନା ଷ୍ଟାଫ, ନା ଛୁଆ, ନା ଆମର କମିଟି, କାହାକେ କ୍ଷତି ହେଲା ବାଗିର୍ କାମ ସାର୍ କିଛି ନି କରବାର୍ ତାହେଲେ। ସେଦିନ ଯେନ୍ ଗାଁ ମେମ୍ବର ମାନେ ଆସିଥିଲେ ବୋଲି କୁହାଯାଉଛି ସାର୍, ସେଦିନ ଆପଣଙ୍କର ପିଅନ ବି ତାଙ୍କୁ କାଣା ରଗଡ଼ା କିଲ୍ଲା କରୁଥିଲେ? ସେଦିନ ମୁଇଁ ନି ଥାଇ ସାର୍। ଆଉ ଇତାର ଉପରେ ଯଦି କିଛି ହେଇଛେ, ତାହେଲେ ଇମିଡିଏଟ ମୁଇଁ ଗୁଟେ ମିଟିଂ ଡାକି, କମିଟି ମିଟିଂ ଡାକି ତାର ବିଧି ବ୍ୟବସ୍ଥା କରି ପାରମି। ଯେନ୍ ଲାଞ୍ଚର ଆମେ ଆପଣଙ୍କୁ କଥା କହୁଥିଲୁ ସାର୍, ଗାଁ ଲୋକ ସେ ଜିନିଷ କହୁଛନ୍ ଯେ ସେ ଲାଞ୍ଚ ମାନେ ଆକ୍ଚୁଆଲି ଫିରେଇ ଦିଆଯାଇଥିଲା ପଛେ, ଯେନ୍ ପଇସା ନିଆ ଯାଇଥିଲା। କିଏ ଜାନେ ସାର୍, ବହୁତ ଦିନର କଥା, ବର୍ତ୍ତମାନ ତ ଆଉ ସେଟା ମୋର ପରଫେକ୍ଟ ସୋର୍ ନାଇଁନ। କାଣା ହେଇଛି ଯେ ଯଦି ଫିରା ହେଇଥିଲା, ନିଆ ହେଇଥିଲା, ଫିରା ହେଇଥିଲା, ଏଥିରେ ଆଉ ଏଲିଗେସନ କିଛି ନାଇଁନ। ଯଦି ନିଆ ହେଇଥିଲା ଆଉ ନି ମୁଇଁ ଖାଇ ଦେଇଛେଁ। ଆଜ୍ଞା, ବିଦ୍ୟା ନାଁରେ ଯଦି ପଇସା ନେବାରଟା, ଏଇଟା ଗୋଟେ ବି ତ ବହୁତ ବଡ ଭୁଲ ଜିନିଷ ଆଜ୍ଞା। ହଁ। ଦିଆ ହେଲା ସେଟା ପଛର କଥା, ହେଲେ ନେବାରଟା ବି ତ ଭୁଲ ଜିନିଷ, ଆପଣ ମାନୁଛନ୍ ଇ କଥା କି? ନାଇଁ, ସେତେବେଲେ ତ ନ୍ୟାୟ ନାଇଁ ହେଇଥିବା ସାର୍, କାଣା ହେଇଥିବା ସେତେ ବହୁତ ଦିନର କଥା, ମୁଇଁ ଆର୍ ସେଟାକେ ସୋର୍ କରିକିରି କହିପାରମି। ମୁଇଁ ତ 96ରୁ ଅଛେଁ ସାର୍, କେନ୍ ବର୍ଷର କଥା ସେମାନେ କହୁଛନ୍ ମୁଇଁ କେନ୍ତିକି ଜାନିପାରମି? ଦେଖିପାରୁଥିଲେ ବର୍ତ୍ତମାନ ଆମର ସାଙ୍ଗେ ଶଙ୍କର ମିଶ୍ର ଆଜ୍ଞା, ଯେ ଇ ସ୍କୁଲର ପ୍ରଧାନ ଶିକ୍ଷକ ରହିଛନ୍, ଯାହାଙ୍କର ନାଁରେ ଅଭିଯୋଗ ଲାଗିଥିଲା, ସେ ଆଜ୍ଞା ଜୁଡ଼ି ରହିଥିଲେ। ଆଉ ଇ ଜାଗାରେ ତାଙ୍କର ବି ମତାମତ ସେ ରଖିଥିଲେ। ଇ ବାବଦରେ ଆପଣମାନେ କାଣା ଭାବୁଛନ୍, ଆପଣଙ୍କର ମତାମତ ଆମକେ ଲେଖିକରି ତଲେ କମେଣ୍ଟ ସେକ୍ସନରେ ଜଣେଇଦେବେ।